ເຫັດກໍໄດ້ ເອົາມາເບິດຢູ່ບໍ່ເນີ້ຍ? ບໍ່ປ່ອຍມັນເຖົ້າໄປນີ້ບໍ່? ເຕັມຕະກ້າແລ້ວ ຕະກ້າລະ ເລີ່ມໃສ່ຜ້າຢາງແລ້ວ ພໍ່ໃຫຍ່ຈ່ອຍກໍໄດ້ ເຈັບແອວ ນີ້ໝົບຄານຢູ່ ຮັງມົດແດງ ຮັງບັກໃຫຍ່ທັງຫົວນີ້ກໍໄດ້ ຊັ້ນມັນຊິຍອງບາງ ໄຂ່ກໍຕຽນຢູ່ດອກຫວາ ຍັງລາມໄປພຸ້ນຢູ່ນະ ເກັບມັນເບິດເລີຍພຸ້ນ ເອີຍ ເຈັບແອວພຸ້ນ ໃຫ້ຈ່ອຍເປີດເຂົາອີກກໍຊິເຫັນອີກຢູ່ຫັ້ນ ຍັງບໍ່ໄດ້ເປີດ ເຈັບແອວ ມໍໄຊແຕ່ເກົ່າຄືພາຍດີ ຄືກາຍດີແທ້ ແມ່ຍາຍຈຸນຄືບໍ່ມາລອບນີ້ ແມ່ຍາຍຈຸນໄປທາງໃດ ຊິເອີ້ນມາເກັບເຫັດນຳນີ້.